መርሐብኩም ሐይሳም ወሐይሳት መተቅብለትና ሰላም ጀዲድ በቀድም እግል ለሰዓት ለ ዱሊ ለህለ አኽባር ናይ ለሰዓት እግል ለቀድመኩም ቱ። ከት ሰልፍ ለዐባይ አርእስ ለአኽባር። አደቀቦት ወረሸዶት ዕላቀት ኤርትርያ፣ ኢትዮጵያ ወሶማል። ሰፋረት ኤርትርያ ዲብ አስመረት ከሰተት። ጅቡቲ እግል ዕሪት ወዕላቀት ዱሊት ክምሰል ተአከደት። ዲብ ጃፓን በሳደፍ አርዐዳይ ምድር ዲብ አዳም መደረት ጀሬት። ዲብ ካቡል አፍጋኒስታን 20 ነፈር ትቀተለው፣ ህንድ ወአሜሪካ ህድግ ወደያ። ረኢስ ደውለት ኤርትርያ ሰይድ ኢሳያስ አፈወርቂ፣ ረኢስ ውዘራእ ፌደራልየት ዲሞቅራጥየት ጅምሁርየት ኢትዮጵያ ዶክተር አብይ አሕመድ ወረኢስ ፌደራልየት ጅምሁርየት ሶማልያ መሐመድ ዐብዱላሂ መሐመድ፣ ማለ 5 ሰብተምበር ዲብ መብነ ሀገር አስመረ ተለወደው ልቃእ ሰለስ ለጀሀት ዲብ አደቀቦት ወረሸዶት ዕላቀት ወናይ ሕበር አህምየት ለቡ ቀድያት ሀድገው። እተ ልቃእ ሰልሲቶም ለሜርሐት ምነ ሐልፈ ወርሐት ቅሩብ ዲብ ቀር አፍሪቅያ ክሉቅ ለሀላ ሰእየት ለለሀይብ ተጠውራት እብ ናይ ሕበር ፈህም ወመዓወነት ገጽ ቀደም እግል ለሄርር ሐቆ ለሀድገው ሰለስ ለደውለት ናይ አዳም ወጠቢዐት አርዛቀን እንደ አትመቃርሐ ሐቆ ከድመያ ሙስተቅበል ናይ ለመንጠቀት ባርህ ክምሰልቱ ህዬ ሀድገው። ሐቆ ለልቃእ ሰለስ ለደውለት አርበዕ ዓሙድ ለቡ አዋጅ ሰላም ወመዓወነት ሻምለት ፈረመያ። ለወሲቀት ረኢስ ኢሳያስ አፈወርቂ፣ ረኢስ ውዘራእ ፌደራልየት ዲሞቅራጥየት ጅምሁርየት ኢትዮጵያ ዶክተር አብይ አሕመድ እተ ክምሰልሁመ፣ ረኢስ ፌደራልየት ጅምሁርየት ሶማል መሐመድ ዐብዱላሂ መሐመድ ፈረመው እተ። ለወሲቀት ሰለስ ለደውለት እግል መንፈዐት ሸዐብ እበ ለለአደምዕ ወለለአክድ አግቡይ ዕላቀት ትርድት እግል አሰሶት፣ ዲብ ናይ ሲያሰት፣ እቅትሳድ፣ እጅትማዕየት፣ ዓዳት ወአምን መጃላት እግል ልትሳደያ ዲበ ዕላቀት ሌጠ እንደ ኢልትከለብ፣ እግል ሰላም፣ አምን ወመስኩበት መንጠቀት ቀር አፍሪቅያ ወምኑ ወኬን ሕበር እግል ልሽቀያ እተ ክምሰልሁመ፣ ፈዓልየት ለንቃጥ ለታብዕ ለጅነት ውቅል እግል ለአስሰ ለልብል ብእቱ። ወዚር ካርጅየት አሰይድ ዑስማን ሳልሕ፣ ወዚር ካርጅየት ኢትዮጵያ ዶክተር ወርቅነህ ገበየሁ፣ ወዚር ካርጅየት ሶማልያ ሰፍሪ አሕመድ ዒሳ ዳውድ ዲበ ለቀደመው ሙእተመር ሰሐፊ፣ ሸዐብ ለሰለስ ለደውለት እብ ጀغራፍየት፣ ታሪክ፣ ዲን ወብዕድ ዕላቀት ለቡ ሰበት ቱ፣ ለአዋጅ እሊ እት ሕሳብ ለአተ ክምሰልቱ ሸርሐው። ጌማይ ረኢስ አሰይድ የማነ ገብረአብ እብ ሰበት ለልቃእ ሱላሲ እግል ኤሪና እተ ለሀበዩ ተውዴሕ፣ አተላላይ ናይላ ዲበ መንጠቀት ልትረአ ለሀላ ተጠውራት ክምሰልቱ እንደ ሐበረ፣ ክፋል ናይላ ዕንቁፍ ለዐለ ቀር አፍሪቅያ ናይ ጠወሮት፣ አደቀቦት ወተሐሶሳይ ሩእየት አዜመ ዲብ ራትዐት ገበይ ገብእ ለሀላ ጅህድ ክምሰልቱ ሸርሐ። ለበርናምጅ እትሊ እንደ ኢበጥር፣ ጅቡቲ፣ ሱዳን ወግብለት ሱዳን ለልሓብር እግል ልግበእ ክምሰልቱ እንደ ሐበረ አሰይድ የማነ፣ እትለ መርሐለት እለ እግል ልትበጸሕ ሸዐብ ኤርትርያ፣ ኢትዮጵያ ወሶማልያ ለደፍዐው እስትሽሃድ ወለርአው መትሰባር ቃሊ ክምሰልቱ፣ ዲብ ናይ ደንጎበ ሀደፉ እግል ልብጸሕ ለግድለ እግል ለአተላለ ክምሰል ወጅብ አፍሀመ። እሊ ክእነ ዲብ እንቱ፣ ማለ ምሴት ረኢስ ውዘራእ አብይ አሕመድ ወረኢስ መሐመድ ዐብዱላሂ መሐመድ እብ ረኢስ ኢሳያስ አፈወርቂ እንደ ተለው በራምጃት መህረጃን ኤርትርያ ሰነት 2018 ዐፈው። ለሜርሐት ቃዓት ዕፌ አቃሊም፣ ዕፌ ፍጥር ወስናዓት እብ ለትፈናተ ዲብ ቀበት ዐድ ለሀለ መአሰሳት ልትቀደም ለሀለ ዕፌ ባዛር ወብዕድ በራምጃት ዐፈው ወተውዴሕ ተሀየበዮም። ሜርሐት ኢትዮጵያ ወሶማል ዲብ ኤርትርያ ናይ ክል አምዕል ዝያረት እግል ሊደው ማለ 5 ሰብተምበር ኤርትርያ ክምሰል መጽአው ልትአመር። ሰፋረት ፌደራላይት ዲሞቅራጥያይት ጅምሁርየት ኢትዮጵያ ዲብ አስመረ ዮም 6 ሰብተምበር ረስሚ ትከሰተት። ዲባ እብ ናይ ሕሽመት አሲራር ወነሺድ ወጠን ፌደራልየት ዲሞቅራጥየት ጅምሁርየት ኢትዮጵያ ለተለ ዓዳት፣ ረኢስ ኢሳያስ አፈወርቂ ወረኢስ ውዘራእ ዶክተር አብይ አሕመድ ባንዴረት ኢትዮጵያ ሐቆለ ሰቅለው፣ ረኢስ ኢሳያስ እግል ረኢስ ውዘራእ አብይ አሕመድ መፍትሕ ናይላ መክተብ ሰለመዩ። ክልኦት ለሜርሐት ለመብና እንደ ዶረው ገንሐው። ሰፋረት ኤርትርያ ዲብ ፌደራልየት ዲሞቅራጥየት ጅምሁርየት ኢትዮጵያ ዲብ ዮም 16 ዩንዮ ሰነት 2018 እብ ሕድ ለሸብሕ ዓደት ክምሰል ትከሰተት ልዘከር። ረኢስ ውዘራእ ፌደራልየት ዲሞቅራጥየት ጅምሁርየት ኢትዮጵያ ዶክተር አብይ አሕመድ ዲብ ኤርትርያ ለወደየ ናይ ክልኤ አምዕል ዝያረት ሽቁል እንደ አትመመ፣ ዮም ምን ገጽ ፈጅር አስክ ዐዱ ትሳርሐ። ረኢስ ሶማል ፌደራልየት ጅምሁርየት ሶማል መሐመድ ዐብዱላሂ መሐመድ ፈርማጆ ዲብ ኤርትርያ ለወደያ ናይ ክልኤ አምዕል ዝያረት ሽቁል እንደ አትመማ ዮም ሐቆ አዝሀር ትሳርሐ። ረኢስ ኢሳያስ አፈወርቂ ዲብ እድንያይ መከረዩ ጠያራት አስመረ እንደ ሐድረ እግል ረኢስ መሐመድ ዐብዱላሂ እብ ሕሽመት ሳርሐዩ። ማለ 5 ሰብተምበር ዲብ አስመረ ልቃእ ሱላሲ ለወደው ሜርሐት ኤርትርያ፣ ኢትዮጵያ ወሶማልያ ዲብ በራምጃት አደቀቦት ዕላቀት ወሸራከት እተ ክምሰልሁመ ናይ ሕበር አህምየት ለቡ ብዕድ ጋራት እብ ፋይሕ ሀድገው። እምበል እሊ ሰለስ ለደውለት ዲብ አደቀቦት ናይ እቅትሳድ፣ አምን፣ መዓወነት ብንየት ሲያሰት ትርድት እጅትማዕየት እተ ክምሰልሁመ ናይ ድስቱር ዕላቀት፣ አድመኖት ሰላም ወአምን መንጠቀት እተ ክምሰልሁመ ፈዓልየት ናይለ እትፋቅ ለታብዕ ወለተትመቃርሕ ለጅነት ሕበር ውቅል ለልብል አርበዕ ዓሙድ ለቡ አዋጅ ሕበር መዓወነት ሻምለት ዐለት። እብ ውዘራእ ካርጅየት ኤሪትርያ፣ ኢትዮጵያ ወሶማልያ ለትመርሐ ናይ ሕበር ለጅነት ውቅል ዮም አስክ ጅቡቲ አቴት። ለእብ ወዚር ዑስማን ሳልሕ፣ ወዚር ወርቅነህ ገበዩ ወወዚር አሕመድ ዒሴ ዐወድ ለተአሰሰት ለጅነት ሕበር ዲብ ጅቡቲ ትወድያ ለህሌት ዝያረት ሽቁል አወላይት መባደረት ናይላ ሰለስ ለደውለት ማለ ዲብ አስመረ ለፈረመያሀ እትፋቅየት ሰላም ሻምለት ለተአሰሰት ለጅነት ውቅል ዲብ ገብእ ናይ መንጠቀትነ ሰላም ወአምን እግል ልትደቀብ ለአመመታ። እሊ ናይ ሕበር ልኡክ ጅቡቲ እተ ለበጽሐቱ ኢነት ወዚር ካርጅየት ወዐድል ጅምሁርየት ጅቡቲ ትከበተዮም። ረኢስ እስማዒል ዑመር ገሌ እግላ ናይ ሕበር ለጅነት እት መክተቡ እንደ ትከበተ ህዬ ሀድገ ምስላ። መባደረት ረኢስ ኢሳያስ አፈወርቂ እንደ ሐመደ ዐዱ እግል ዕሪት ወዕላቀት ዱሊት ክምሰልተ እንደ አከደ፣ ኢትዮጵያ ወሶማል እግል ክልኢተን ዐዶታት እግል ለአትናይታ ለወደያሁ ዶር ሐመደ። ወዚር ዑስማን ሳልሕ እብ ጀሀቱ፣ ትምኔት ሰኔት ረኢስ ኢሳያስ አፈወርቂ አስክ ረኢስ እስማዒል ገሌ ሐቆ ለአብጽሐ፣ እሊ ዘመን እሊ እት ቀር አፍሪቅያ ወቅት ሰላም ሰበት ገብአ፣ ለሰላም እግል ኩሉ ለትሸምል እግል ትግበእ በ ቤላ። እት ደንጎበ ክልኢቶም ለጀሀት እት ፍንገ ክልኢተን ዐዶታት ትሉሉይ ጎማት ወዝያረት እግል ለአተላሌ ዲብ እትፋቅ በጽሐው። እት ሙዲርያት ዐዲ ቀይሕ እዳረት ደዋይሕ አውሂኔ መንደፈራ ዐዲ ለጂ ደርዓን ዲብ ዮም 30 ኦገስት ሕርያን መስኡሊን እዳራት ደዋይሕ መመቅረሐት ሽቁል ወልጃን ደገጊት ገብአ። ሙዲር ሙዲርየት ዐዲ ቀይሕ አሰይድ ሀብታይ ተስፋዝጊ ዲበ መናሰበት እንደ ሐድራ ተአስመዐ ከሊመት፣ ለተሐረው መስኡሊን እዳራት ደዋይሕ ሸዐብ መስኡልየት ክብደት ሰበት አርፈዐዮም፣ እተ ራፍዓም ለሀለው መስኡልየት እብ ቀልብ ናስሕ ወመትሰባል ወሰርገል ለቡ ሽቁል ወራታት እዳረት እግል ለአግዱ፣ ዲብ ፈዓልየት በርናምጅ ዐማር ህዬ ዶር ሜርሓይ እግል ለቀድሞ አትፋቀዳ። ለተሐረው እዳሪን መመቅረሐት ሽቁል ወለጅነት ደገጊት ዲብ ለሀበው ረአይ፣ ሸዐብ እግል ለአትመቃርሖም እንደ ቤላ እንደ ደምነዮም ሰበት ሐረዮም፣ አማነቶም እግል ለአትምሞ፣ እብ ቀልብ ናስሕ እግል ልክደሞ ክምሰልቶም እንደ አከደው፣ መዓወነት ሸዐብ እግል ኢትትፈንተዮም ትፋነው። ሕርያን መስኡሊን እዳራት ደዋይሕ ወመመቅረሐት ሽቁል ወለጅነት ደገጊት ዲበ ለተርፈ 17 እዳራት ደዋይሕ ሙዲርየት ዐዲ ቀይሕ እግል ለአተላሌ ክምሰልቱመ እሙር ሀላ። ኤርትርይን ስካን ጅዳ ስዑድያ ወሎስ አንጀለስ አሜሪካ ዝክረት 57 ሰነት መትአሳስ ግድለ ስላሕ ሸዐብ ኤርትርያ ዐየደው። ጃልየት ኤርትርያ ዲብ ጅዳ ወድዋራ ዲብ ዮም 30 ኦገስት እተ ለወዴቱ ናይ ዝክረት በርናምጅ መስኡል ቀድያት ሸዐብ ወጃልየት አሰይድ ሳልሕ መሕሙድ ሰበ ዲብ አስመዐያ ለአምዕል ወሕሽመት ለትከስስ ልእከት፣ ዲብ ሄራር 30 ሰነት ግድላ እግል ሕርየት ለሰብቃ ሰዋልፍ እግል ልትሐፈዝ ወልትወረስ እግል ለአተላለ ክምሰል ወጅቡ ሸርሐ። ለመናሰበት እብ ናይ ዓዳት ወፈን በራምጃት ለተሌት ዐለት። ልክነ ዲብ እንቱ ኤርትርይን ስካን ሎስ አንጀለስ ወድዋረ ዲብ ዮም 1 ሰብተምበር አተለወደ ወዒድ ክም ሸዐብ ውሕደትና እንደ አደቀብና ወጠን እግል ንብኔ ወንጠውር ለእንወድዩ ጅህድ እግል ልትደቀብ ገለድና ለንሐድስ እተ ክምሰልተ እንደ ሸርሐው መዳላዮም አከደው። እብ ጃት ብዕደት መትንዛም ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ጁባ ጅምሁርየት ግብለት ሱዳን እት ዮም 2 ሰብተምበር ዲብ ቃኑን አግቡይ ሽቅል መአሰሳት ለረከዘ ማሕበር ጎማት ወደው። ለእብ በዐል መቅደረት ቃኑን አሰይድ አማኑኤል ኤልያስ ለትመረሐ ማሕበር ጎማት ዲብ ተርጀመት ወአህዳፍ ቃኑን፣ መአሰሳት ቃኑን፣ ሸክል ጀሀት ተሽሪዕየት፣ ዕላቀት ቃኑን ወሙጅተማዕ፣ ዋጅባት ቃኑን፣ ዋጅብ ወሕቁቅ መዋጥኒን እቱ ሀድጋ። ዲብ ቃኑን ጀዋዛት ወሰፈር፣ ቃኑን መደኒ፣ ቃኑን ዐመል ጅምሁርየት ግብለት ሱዳን ለረከዘ ክምሰል ዐለ ምን አካን ለበጽሐተነ ሐብረ አፍሀመት። ሓይሳም ሓይሳት መጣብለትና ወላ መትዓደይት አኽባር ኻርጅ። ዲብ ጃፓን ሊሊት እባ፣ ዲብ አኽባር ኻርጅ እግል ንትዓዴቱ፣ ዲብ ጃፓን ሊሊት እባ ለሳደፋ 6.7 ሬክተር አርዓዳይ ምድር ዲብ አዳም ወማል ከሳር ጀሬት። እባ ዲብ ቅብለት ጃፓን ለሳደፈት ብቆት ምን ልውሕደ 30 ማይታም እግል ለሀሉ ክምሰል ቀድሮ ሀይአት መንግፎ ናይለ ዐድ ሕቡራም ህለው። እብ ሰበብ ለአርዓዳይ ምድር 125 ነፈር ክምሰል ጃርሐው ወአርበዓ ምክራዮም ቅዊት ክምሰል ህሌት ወለናይ መንገፎ ወራታት ልተላለ ክምሰል ሀለ አፍሀመው። እሊ ክእነ ዲብ እንቱ ለአርዓዳይ ምድር ሰበት ወሰከ ለከሳር እግል ሊዚድ ክምሰል ቀድር መእሙር ሀላ። እብ ብቆት ጀዚረት ሆካይዳ ዝያድ እደ ጋብአት እታ ክምሰል ህሌት ህዬ ተቃሪር ለሐብሮ። ዝያድ ዎሮት ሚልዮን ነፈር ተእሲር ጋብእቶም ክምሰል ሀለ እንደ ሐበረት ሕኩመት ለዐድ ጃፓን ዲብ ዐመልየት ለልሳዶ ዝያድ 25,000 ጄሽ ለአከት ህሌት። እሊ ብቆት አርዓዳይ ምድር ሳድፍ ለሀላ ዲብ ዐድ እተ ለሐልፈ አምዔላት እባ ለሳደፈ ሞጅ ወሰረፋሪፍ ዲብ አዳም ወማል ከሳር ክምሰል ጀረ ልትአመር። ዲብ ዮም 5 ሰብተምበር ዲብ ምውዳቅ ጸሓይ መዲነት ካቡል አፍጋኒስታን ዲብ ሀላ መርከዝ ርያደት እባ ለገብአ ክልኦት ህጁማት ቀናብል ምን ልውሕደ 20 ነፈር ክምሰል ትቀተለው ወብዕዳም ዝያድ 70 ነፈር ክምሰል ጃርሐው እሙር ሀላ። ብዝሓም ምነ ጅርሓም ድምዓም ሰበቶም ብዝሔ ለአሬ እግል ልወስክ አው እግል ሊዚድ ክምሰል ቀድር ሀይአት ዓፍየት አፍጋኒስታን ለሐብሮ። ለህጁም እንትሓር አንፋር ሺዓ እብ ብዝሐ ዲብ ሀለው እቱ ቀደም አህዳፍ ህጁማት እርሃብ ለዐላ ድዋራት ሰበት ገብአ። ፈናታይ ዲን ለሰብቡ ደግሽ እግል ልቅነጽ ለለሐዙ እርሃቢን ዋድያሙ እግል ልግብኦ ክምሰል ቀድሮ ልትሀደግ ሀላ። ሐሽም ዳዕሽ ለአወላይ ሸክ ለገብአት እቱ ክምሰልቱ መትአመረ። ለሐሽም ቀደም እለ ሕድ ለመስል ህጁማት ዲብ ባካት እንደ ወደ መስኡልየቱ ክምሰል ረፍዐ ልትአመር። ዲብ ክፍለት ለሐልፈ ወርሕ ኦገስት ዲብ መዲነት ካቡል ዲብ ህሌት መድረሰት እባ ለገብአ ህጁም ቀናብል ምን ልውሕዶ 50 ነፈር ክምሰል ቀተለው ተቃሪር ለሐብሮ። ህንድ ወአሜሪካ ናይ ውዘራእ ኻርጅየት ወድፋዕ ህድግ ዲብ ዮም 6 ሰብተምበር ክምሰል ወደያ እሙር ሀላ። ካትብ ኻርጅየት አሜሪካ ማይክ ፖምፒዮ ወካትብ ድፋዕ አሜሪካ ጄምስ ማቲስ ምስል ናይ ህንድ ተንጀታቶም ሱሽማ ስዋራጅ ወኒርማ ሲታራማ እተ ለወደው ልቃእ ሕበር ዲብ ጠወሮት ዕላቀት ክልኤ ለደውለት እንደ ረከዘው ሀድገው። ወዚር ፖምፒዮ ዲብ ለሀበዩ ሸርሕ አምን ክጡጥ ማይ ወጀው ዲብ ዓበዮት ዲብ ዕዳጋ ለተንከበ እቅትሳድ ዲብ አተረዶት ምና ምን በራ ለመጽእ መትአታታይ እቅትሳድ እግል ልትሸነክ ክልኤ ለደውለት ሕበር እግል ልክደማ ክምሰል ለአትሐዜ ሸርሐ። ህንድ ወአሜሪካ ለበንቱ ዕላቀት ዲባ ለሐልፈያ ሰኖታት ክምሰል ጠወረ ተቃሪር ለሐብሮ። ለውቁላም ሰብ ሰልጠት አሜሪካ አግደ ህንድ ምን ኢራን ለተአተርቦ ፔትሮል ወምን ሩስያ ለተአመጽኡ አስልሐት እበ ለከስስ ምስል ሕኩመት ህንድ እግል ልህደጎ ለአመማ ናይ ክልኤ አምዕል ዝያረት ሽቁል እግል ሊደው ማለ 5 ሰብተምበር ዲብ መዲነት ኒው ኒው ደልሂ ክምሰል አተው ልትአመር። አኽባር ዲብለ ታም ሀላ።